መርሐባ ብኩም ወደለ ዲብ ሀሌኩም ቀድረ ሰላመትነ ከበቶ ሓይሳም ወሓይሳት መተቅብለት እብ ወክድ ስቱድዮና ከልሄ ሰዓት 8 ገብአ ሀላ። ከናይ እላ ሰዓት አክባር ትግሬ እግል ቀድምኩም ቱ። ሰልፍ ለዐበይ ርእስ ለአክባር። እት አራዲ ሐርስ ግብለት ምውዳቅ ጸሓይ ጋሽ በርካ እተይ ሰኒ ፍገሪት ትትረከብ ምኑ ክም ህሌት ሸርሐ። ፈሬዕ እተይ ቀበት ዐድ ወአቅሊም ዐንሰበ እግል ልሰርገል ወራታት ለአንበተዩ አግቡይ ሐምድ ረክበ። ጽበጥ ባንከ ደም ዲብ ሰነት 2022 እብ 35 ምእተይት ክምሰል ዐቤ ሸርሐ። ደግሽ ፋለስጢን ወቅዋት አምን እስራኤል እግል ልትሀወን ወከይል ክልኢተን ለጀሃት ህድግ እግል ልግበእ እት እትፋቅ በጽሐ። ባንከት ወጠን ስስ ደውለት ምውዳቅ ጸሓይ ዲብ ናይ ብሕተ ንዛም ባንከት ልትረአ ለህለ ከሳር እግል ልሳርያ አተፈቀያ። ሜርሐት ዲሞቅራጥየት ጅምሁርየት ኮንጎ ወአንጎላ ዲብ ኮንጎ መሻክል አምን ወዕስክርየት እግል ልባልሐ ሀድገው። ተፋሲሉ እግል ንትዐዴ፣ እት ሐን መአሰሰት ዘሪእ ወንዋይ ዲብ ልትመቃረሕ እርድ ሐርስ ግብለት ምውዳቅ ጸሓይ ጋሽ ባርካ ንዋይ ወእተይ እተ ክምሰሉመ ፍርያት ሐርስ እግል ልብዛሕ ጅህድ ገብእ ለጸንሐ ለተአትናይት ፍገሪት ትትረከብ ምኑ ክም ህሌት ሸርሐ። መመቅርሓይ ሸቅል ናይላ ሐርስ አሰይድ ሀይለዝጊ ሀብቴ እተ ሀበየ ሐብሬ፣ ዲብ ድዋራት ከታይ ገርሰት፣ ትስነይ ክምሰሉመ ሻምቢቆ እብ ገበይ ሐርስ ከረም ለትዘረአ እርድ ሐርስ ምነ ናይለ ሐልፈት ሰነት ለፋይሐ ክምሰልቱ እንደ ሐበረ፣ ዲብ አክቤ ተረፍ እተይ ልትርኤ ለሀለ መዓወነት ሸዐብ፣ ዴሽ ሸዕቢ ወውሕዳት ቅዋት ድፋዕ ሐመዳ። ዐማር ሐምለ ወፈዋጊህ እባ ከስስ አሰይድ ሀይለዝጊ፣ እብ ፍንቲት ጠማጥም ሰኒ እንደ ፈራ ወጃምዐ፣ ዲብ ወክድ ዲብ መስናዕ ሳልሰት አለቡ ወፍምቦል እግል ልብዛሕ ጅህድ ገብእ ክም ሀለ ወደሐ። ዐማር ፈዋጊህ ማንጉስ፣ በናና፣ አራንሺ፣ ሎቢን ወብዕድ ሕስር እንደ ተሄበዩ ልትከደም ክምሰል ጸንሐ፣ ዲባ ሐልፈ አዋሬሕ ክልኤ ለአንበተ አክቤ ፍርያት፣ አስክ ለመጽእ ወሬሕ 6 ክምሰል ለአተላሌ ወዐቦት ክምሰል አርአ ሸርሐ። ተዋብ ወረሸዶት ንዋይማ ክፋል ዐማር ሐርስ ቱ ለቤላ አሰይድ ሀይለዝጊ፣ እብ ፍንቲት እግል ወጀዶት ስጋ ለልትርኤ ሸቁል ልሰርገል ክም ሀለ እንደ ሐመዳ፣ ዓፍየትላ ልትርኤ ንዋይ እግል ልትአከድ ዲብ 12 ምዴርያት አቅሊም ጋሽ ባርካ እብ ንቃጥ እንደ ትወዘዐው ሰብ መቅደረት እንደ ትፈረረው እብልሃ ክድመት ሕክምነ ለህይቦ ክም ሀለው እንደ ሐበራ፣ እግል ሐረስቶት እብ ዐውል ራቴዕ ክደማት ለለህይብ ተረክተራት ምንመ ሀለያ ለጠለብ ዲብ ሕድ ለመስል ወፍንቱይ ወክድ ሰበት ገብእ መጋዴዕ ክም ሀለ እንደ ሐበራ፣ እሊ መሐገዝ እሊ ሐል እግል ልርከብ ልትከደም ክም ሀለ አፍሀማ። እት ደንጎባ ዲብ ክሉ ወራታቶም መሻረከት ወሰደይ ሸዐብ፣ ዴሽ ሸዕቢ ወቅዋት ድፋዕ ዐቢ ክምሰልቱ ሄኒ አከዳ። ሐርስ ግብለት ምውዳቅ ጸሓይ ጋሽ ባርካ፣ ከታይ፣ ገርሰት፣ ፋንኮ፣ ፊስኮ፣ ዐሊ ግድር፣ ተስነይ ወብዕድ ወዐድ ዑመር ለከምክም መሽሩዕ ቱ። ሳምን ቃኑን መሳሌሕ ብዙሕ ለቡቱ ዐግሎ ህድግ ወቀሎት ፈህም ሰበት ቱ፣ ክል ሰነት ለለአተላሌ እቡ ቴለል እግል ለሀሌ፣ ስካን ለትፈናተየ መደይን አቅሊም ጋሽ ባርካ ላከው። ለሳምን መፍሁም ዲብ አግቡይ ጽብጣት ደግሽ ወመክሐዳ፣ ፍንጌ ጀረይም ወዐገብ ለሀለ ፈርግ፣ ተርጀመት ጀረይም ወቃኑን መደኒ ወአህምየት ዕሪት እብ ዐድ እግል ልፍሀሞ ክምሰል አተቅደረዮም ለረአዮም ለሀበው ሸርሐው። ሀዳፍላ ዲብ ናይ አቅሊም መሓክም ባርንቱ፣ አቁርደት፣ ስነይ፣ ሻምቢቆ፣ ተኮምብያ ወገሎ ልትሀየብ ለጸንሐ ክደማት ወጎማት እብልሃ ምስል ሸዐብ ለገብእ ህድግ፣ መፍሁም ቃኑን ዲብ ምጅተማዕ ወቃኑን ሰዋልፍ ወምጅተማዕ እንደ ዐባ፣ ለመድ ሰኒ እግል ልትሐፈዝ ባልሖት ቅደይ እብ መዕነት እግል ልጠወር፣ ወራታት ክደማት ዐድል ለፋዬሕ እበ አርድየት እግል ትጥፋሕ ክምሰልቱ ወለተአትናይት ፍገሪት ትትረከብ ምኑ ክምሰል ህሌት ዳንያታት ወዔቅበት ቃኑን አብርሀው። ክም ክፋል ናይላ ቃኑን እግል ሕሽመት ወድ አዳም ወዐማር እበ ትብል ስቅራት፣ እብ ደረጀት ወጠን ምን ዮም 13 እስክ 18 ወሬሕ 3 ገብእ ለአስመነ ሳምን ፈህም ቃኑን፣ ዲብ ለትፈናተ አብያት ፍርድ ወመክተብ ዔቅበት ቃኑን እብልሃ ክደማት፣ ጎማት ወመሓደረት ልትሀየብ ክም ዐላ ወከይል ኤሬና ምነ አካናት ሐበረው። ፈሬዕ መክተብ እተይ ቀበት ዐድ አቅሊም ዐንሰበ፣ ሳፍየት ወለሰርገለት ክደማቱ እግል ለአስኔ ምን ወክድ ዲብ ወክድ ለአምጸዩ አግቡይ ወአብሳር እብ ዐመይል ሐምደ ክምሰል ረክበ ሸርሐ። ለፈሬዕ ምን ድዋራት ረይም እግል ለመጽኦ ዴፍዓት ደረይብ አውለውየት እንደ ሀባ ክምሰል ሸቀ፣ እሊ ሄኒ ምን ከሳር ለአድሕን ክምሰልቱ እንደ ሐበረው ለረአዮም ለሀበው፣ እብ አሳሲ ዲብ ዋጅቦም ዲብ ወክዱ ዳፍዖ ክም ሀለው ወደሐው። መስኡል ለፈሬዕ አሰይድ እምባዬ ወልዱ፣ እግደ ወራታቶም ዲብ ጀሜዕ ልሙድ ደረይብ ወጀማርክ ለረከዘ ክምሰልቱ እንደ ሐበረ፣ እግል ኩሎም ዴፍዓት ደረይብ ዲብ ሰለስ ደረጀት እንደ ትካፈለ ዲባ ልትሀየቦም አውርሐት ክምሰል ዳፍዖ ገብእ ክም ሀለ ሐበረ። እት አቅሊም ዐንሰበ ዲብ ከረን ሐጋት ዔለበርዕድ ወአተክሌዛን መክተብ ፋቴሕ እግል ሸዐብ ክድመት ለለህይብ ክምሰልቱ እንደ ሐበረ፣ ለተርፋ ምዴርያት ዲበ መክተብ ከረን ክድመት ረክበ ክም ሀለየ ሐበረ። ዴፍዓት ደረይብ ምን ቅራመት እግል ልድሐኖ እባ ፋግራ ሕዱድ ወክድ እንዴ ትቀየደው፣ እተዮም እንዴ አትአመረው ለወጅቦም ደረይብ ወጀማርክ እግል ልድፍዖ ላካ። ወራታት ጃሜዕ ደረይብ ወጀማርክ እምበል መዓወነት ናይ ሽቁል ሰብ ሽርከት እግል ልትዐወት ክምሰል ኢቀድር እንዴ ወደሐ፣ ሕስር እግል ልትሀየቦ ህኒ አትፋቀዳ። መስኡል መክተብ ከረን አሰይድ ዘርእስላሴ ሀይሌ እብ ጀህቱ፣ እብ አሳስለ ፈግረ ሕዱድ ወክድ ዐመይል ምን ወሬሕ ጃንዋሪ እስክ ወሬሕ አብሪል እብ ደረጀቶም ዳፍዖ ክም ሀለው፣ እግል ሰብ ረይም ለልትሀየብ አውለውያት ሄኒ መሻክል ክም አቅለሎት ወዴፍዓት ደረይብ ናይላ ዳፍዖ እቦ ሐብሬ ሳፍየት እግል ልቀይም ወወሳይቆም ናይ አማን ሐቆመ ኢገብእ፣ ጀሪመት ሰበት ቱ መትደጋግ እግል ልግባእ ትፋና። ጽበጥ ባንከ ደም ዲብ ሰነት 2022 እብ ሞጃብላ ቀደማ ለዐለት ሰነት እብ 35 ምእተይት ክምሰል ዐበ ሸረሐ። እት ባንከት ወጠንየት መስኡል ክደማት መትበረዐት ደም አሰይድ መሓሪ አብርሃም እግል ኤሬና እተ ሀበየ ሐብሬ፣ ዲብ ሰነት 2021 ለትበረዐው 10,870 ዐሺነት ክም ዐላ፣ ዲብ ሰነት 2022 ሄኒ ዲብ 14,578 ክምሰል ዐበ እንዴ ሐበረ፣ መሕበር መትበረዐት ደም ሰብ ምራድ ወዲብ መሕበር ለትከምከመው ወለኢትከምከመው ሸባባት እበ ቀደመዎ ዶር ሐመዳ። ዲብ ሰነት ምን ሰለስ አርበዕ ዶል ለኢባዝሑ አንፋር መሕበር መትበረዐት ደም ሰብ ምራድ ክም ሀለው፣ እብ ደረጀት አፍረዐት፣ አቅሊም ወምዴርያት ለትከምከመው መትበረዐት፣ ምስል እስብዳልያት ዲብ ልትዓወኖ ዲብ መንገፎ አርወሐት ዶሮም ቀድሞ ክም ሀለው ወደሐ። እት ደንጎበ አሰይድ መሓሪ ለትበረዐው ደም ለለትሐዜ ፍሑሳት ክምሰል ገብእ እቱ፣ ዲብ 29 እስብዳልየት ክምሰል ልትካፈል እንዴ ወደሐ፣ ዲብ ወክድ ዕምስነ፣ ወሊድ ወዲብ ወክድ ዐመልያት ለለትሐዜ ጠለብ ደም ዲብ አትመሞት ዶር ዐቢ ክምሰል ቡ አከዳ። እት ምዴርየት ዐዲ ቀዬሕ ክምሰልሁመ ማይ ዐይኒ ወስነይ ዲብ ኬዋ ዐማር ዲብ ምዴርያት ሰኒ ሽቁል ከሌብ ወነዳፈት ለረከዘ ኬዋ ክምሰል ሰርገለት ወደሐ። እብ አሳስለ በጽሐተነ ሐብሬ፣ ዲብ ምዴርየት ዐዲ ቀዬሕ ስካን እዳረት ደዋይሕ ዐይኔባ ምን ወርሕ ሐቴ እንዴ አንበተው ዲብ ሕፍዘት ማይ ወትርበት ዘረቦት ግራህ፣ ሸቅየት አሸረዐት ወአስነዮት አግቡይ ሻቁ ክም ሀለው ተአመረ። እበ ፈግረ በርናምጅ እስክ እላ ዲብ ሕሽምሌ ዲብ 4 ሄክታር ግራህ ለአክረት እብ ጨበል፣ ዲብ 55 ሄክታር አሸረዐት፣ ዲብ 25 ሄክታር ሄኒ አክረት እብ እበን ልሻቀ ዲብ ሀላ፣ ዲብ ከጥ ዐዲ ቀዬሕ አቡኸላ ድጌ 12 ኪሎ ሜትር ገበይ ረድምየት ክምሰል ሰኔት፣ 15,000 ዕጨይ ለገብእ ሕፈር ክምሰል ተሐፈራ፣ መስኡል ደዋይሕ አሰይድ ጀማል መሐመድ ሽፋ ሐበራ። እት ምዴርየት ማይ ዐይኒ ስካን እዳረት ደዋይሕ ሰርዔ ምስል አንፋር ቅዋት ድፋዕ እንዴ ተዓወነው እበ ሰርገለው ሽቁል፣ ሐረት መድረሰት በኑ ክም ሀለው መስኡል እዳረት ደዋይሕ አሰይድ ብርሃነ ሐጎስ አከዳ። እተ ሽቁል ሻርኮ ለህለው አንፋር ቅዋት ድፋዕ ምስል ሸዕቦም ምኖም ለልጠለብ እግል ልውደው ክምሰልቶም አከደው። እስናይመ እግል አድመኖት ነዳፈት መዲነት ሸዐብ ሰብ መአሰሳት እንዴ ተዓወነ ሻቀ ክም ሀላ፣ መስኡል መክተብ ለዓፍየት አሰይድ ፍጹም ደረስ አከዳ። ለናይ ነዳፈት በርናምጅ እግል ልትዓወት፣ ክል ጀሀት ናይ ነሻፈት ወሐቴ ናይ ርስሐት ከልጠት እንዴ ትየመመያ፣ 12 መክረይ ግዱፍ ዱሉይ ክም ሀላ ወኪል ኤሬና አትአመራ። ሓይሳም ወሓይሳት መተቅበለት ሐቆለ መትዐደይት አክባር ካርጅ። እብ ደረጀት ሐሳሲት ባጼሕ ለሀላ ደግሽ ፈለስጢን ወቅዋት አምን እስራኤል እግል ልትሀወን ወከይል ክልኢተን ለጀሃት ዲብ ዜርኖት ምስር ህድግ እግል ልውደው ክምሰል አተፈቀው ሸረሐ። እብ አሳስለ ፈግረ ናይ ሕበር ሸርሕ ሰሕፊ ለትትባጻሕ ትትበህል ለህሌት እትፋቅየት፣ ዲበ መጽአ ሰለስ አምዕል ለለነብት ጾም ረመዳን፣ ሙእምኒን ዲብ መዲነት አልቁድስ ዲበ ሀለ አካናት መቀደሰት ዲበ ወድወ ዓዳት ለገብእ መታክል እግል ኢልሳድፍ ለልብል መፍሁም ቱ። እምበል እሊ፣ ፈዓልያትላ ዲበ ሐልፈ አዋሬሕ ክልኤ ፍንጌ ክልኢተን ለጀሃት ለትበጽሐት እትፋቅየት፣ እስራኤል ቅድየት መሕደሮ እግል መደት አርበዕ አዋሬሕ እግል ተአብጥራ ለልብል ወብዕድ እግል ልትለአክ እቱ ክምሰል ልትከደም ክም ሀለ ፋህመው። ምናተ፣ እስራኤል መሕደሮታት እግል ልትበኔ እጃዘት ሐዲስ ሰበት ሀበት፣ ለእትፋቅየት ልትብጽሕት ለህሌት፣ ብዙሕ ለትናፌዕ ክምሰል ኢኮን፣ ለቅድየት ምን ቅሩብ ለደሉ መሓልሊን ሸርሖ። ዲብ ዮም 26 ወሬሕ ክልኤ ክልኢተን ለጀሃት ዲባ ክእነ ለትመስል እትፋቅየት ምንመ በጽሐያ፣ ብዙሕ እንዴ ኢልትጋየስ ክምሰል ከያዳ ወላ ደግሽ ዲበ ተአፈሪህ ደረጀት ክምሰል ሀላ ተቃሪር ለሐብር። ባንከት ወጠን ስስ ደውለት ምውዳቅ ጸሓይ ዲብ ናይ ብሕተ ንዛም ባንከት ልትርኤ ለሀላ ከሳር እግል ልሳርያ ለዝህረት ለሰብቦ ሀጎጋይ እቅትሳድ ወኢአማነት ኬሰት ረአስማል እግል ልሸነቅ አተፋቀያ። አተላላይ እድንያይ ንዛም ባንከት እግል ትትአከድ ሕበር እግል ልሽቀያ ለአተፋቀያ ባንካት ብሪጣንያ፣ ባንካት ጃፓን፣ ባንከት ካናዳ፣ ምግባይ ባንከት ኦሮባ፣ ባንከት ስዌዝራ ወባንከት ፈደራላዊት አሜሪካ፣ እድንያይት ሐረከት ማልየት እብ ዓመት ሐረከት ዶላር አሜሪካ እብ ፍንቲት እብ ገበይ እድንያይት ንዛም ማልየት እግል ልዕበያ አተፋቀያ። እሊ ልሸረሕ ለሀላ ዲብ ስዌዝራ ለመርከዛ ባንከት ክሬዲት ስዌዝ እባ ትብል ጠፈሾት፣ UBS ለትትበል ዲብ ስዌዝራ ለመርከዛ ናይ ብሕታ ባንከት ደም እተ ትዘበ እቱ ለህሌት ወክድ ቱ። ባንከት ክሬዲት ስዌዝራ ለሳደፈት ከሳረት ሐረከት ማልየት እብ ዓመት ናይ ድወል ምውዳቅ ጸሓይ ሄኒ እብ ፍንቲት እዴ እግል ኢትግበእ እተ ፈርሀት ህሌት። ዲበ ሐልፋ ሳምንማ ዲብ ኬስአት ቴክኖሎጂ ሐዳስ ወፍጥረት ሸበከት ሐብሬ አሜሪካ ለሻቄ ባንከት ኢኮን እበ ትብል ከሳር እግል ኢትጣፍሽ እንደ ትፈርሀት ዲብ እቅትሳድ አሜሪካ ደረር ክምሰል ኢአጅሬት ለትሐበር። ሩአሳ ዲሞቅራጥየት ጅምሁርየት ኮንጎ ወአንጎላ ዲብ ኮንጎ ሱዱፍ ለሀላ መሻክል አምን ወዕስክርየት እግል ልባላህ ለቃድር ጋር ክምሰል ክም ሀድገው ሸረሐ። ለህድግ ለገብእ አንጎላ ዲብ ዲሞቅራጥየት ጅምሁርየት ኮንጎ 500 አንፋር ዴሽ እግል ትልአክ ክምሰልቱ ሐቆለ ሐበራቱ። ሜርሐተ ፊሊክስ ሺስኬዲ ወጆዋ ዲበ መዲነት ሉዋንዳ እታ ሆዶ ህድግ፣ ለቀድየት ዲበ ትትኬለም መጽአቱ ለህሌት ወክድ፣ ዘበጥ እግል ልብጠር ወሐል ሰላም እግል ልትባሰር ናይ ሕበር ጅህዶም እግል ለአትርዶ ቱ። ፍንጌ ዴሽ ኮንጎ ክምሰልሁመ ሐሽም ስሉሕ M23 ዲበ ሐልፋ ወቅት ቅሩብ ለትበጽሐት እትፋቅየት አብደረው ዘብጥ ብዙሕ እንዴ ኢትጸኔሕ ክምሰል ከየደት ልትዘከር። ናይለ መንጠቀት ድወል ለዲብ ምውዳቅ ምፍጋር ጸሓይ ዲሞቅራጥየት ጅምሁርየት ኮንጎ ሱዱፍ ለህላ ደግሽ ዐስከሪ እግል ልትሀወን እባ ልብል ሀደፍ ዴሽ ነድአ ክም ጸንሐያ፣ ምናተ እስክ እላ ለትረከበት ፋኢደት ክምሰል አለቡ ልትሐበር። ሐይሳም ወሐይሳት መተቅብለት አክባር እንዴ አትመምና ቀደም ንሳረሕ ምንኩም፣ እግደ አርእስ አክባር እብ ድግማን። እት አራዲ ሐርስ ግብለት ምውዳቅ ጸሓይ ጋሽ በርከ፣ እተይ ሐርስ እግል ልትደቀብ ለገብእ ጅህድ ፍገሪት ክም ረከበት ምኑ ሸረሐ። ፈሬዕ እተይ ቀበት ዐድ አቅሊም ዐንሰበ እግል ልሰርገል ወራታት ለአንበተዩ አግቡይ ሐምድ ረክበ። ጽበጥ ባንከ ደም ዲብ ሰነት 2022 እብ 35 ምእተይት ክምሰል ዐቤት ሸረሐ። ደግሽ ፈለስጢን ወቅወት አምን እስራኤል እግል ልትሀወን ወከይል ክልኢተን ለጅሃት ህድግ እግል ልግበእ እት እትፋቅ ብጹሕ ሀላ። ባንከት ወጠን ስስ ደውለት ምውዳቅ ጸሓይ ዲብ ናይ ብሕተ ንዛም ባንከት ልትርኤ ለሀላ ከሳር እግል ልሳርያ አተፈቀያ። ሜርሐት ዲሞቅራጥየት ጅምሁርየት ኮንጎ ወአንጎላ ዲብ ኮንጎ መሻክል አምን ወዕስክርየት እግል ልባልሑ ሀድገው። ናይ ዮም ምሴት አክባር ትግረይት ለታምም ሀላ። ምስል ለተሌ በርናምጃት ምሴት ኬር ወበርከት።